ଛଳନା ନ କର ମାଗୋ ସିଂହବାହିନୀ। ଛଳନା ନ କର ମାଗୋ ସିଂହବାହିନୀ। ଭକତ ଡାକିଲେ ମାଗୋ କେତେ ଖବର। ବାନା ବୁଡ଼ି ଗଲେ ତତେ କେ ଡାକିବ? ଗରିବ ଡାକୁଛି ମାଗୋ, ଗରିବ ଡାକୁଛି ମାଗୋ ଜଗତ କଲ୍ୟାଣୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ, କେତେ ମୁଁ ଡାକିବି ଆଉ ମାଗୋ ଭବାନୀ। ଛି ଗୋ ମା। କାଁ ହେଲା? ଯେତେ ଡାକଲା ଭଗବାନ ନାଇଁ ଶୁନନ୍ ମାମୁ। ଇନ ତୋର କାଏଁ ଖଲି ଖୁଏତ ଗୋ? ତାରେ ମୁଇଁ ଘରକେ ଯାଉଛେ, ମୋର୍ ଘର ମେଲା ଅଛେ ଗୋ ମାମୁ। ଏ ମା, କେନକେ ଯିବ? ଘରକେ ଯିମି ଗୋ। ଘର ଯିବ ନା? ହଁ। ହଉ, ଚାଲିବ। ମାମୁ ଗୋ। ଓ। ଟାଟା। ଯାଉଛ ବୋଲେ ତୁମକୁ ମଧ୍ୟ ମୁଁ ଟାଟା। ଟାଟା। ବାଏ। ବାଏ। ଓଏ ଗୋ, ସିନି ନିନି। କାଇଁ ହେଲା ବୋଲୁଛ? ଏ ମାରାଡ଼କେ ଦୋ ଚୋସ୍ତା ନାକରେ ଗେଲ ତ ୟାରୋ। ମାଗୋ, ହଇ ଗୋ ମାମୁ, ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ ଗୋ। ଓଡ଼ିଆ, ଓଡ଼ିଆ ପୁତା। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଭାରି ବଢ଼ିଆ। ଇ ଆମର ଓଡ଼ିଆ ଭାଷା ଛାଡ଼ି କରି ଏଟା କାଇଁ ଭାଷା ଲଗାଉଛ? ଏ ମାଇ, ଭାଷା ବୁଝି ନାଇଁ ପାରଲ? ମା ବୁଝଲା ପଚରା ଦି ଗୋ। ଏ ମା, ଇଟା ହଉଛେ ପୁତା ଜାପାନୀ ଭାଷା। ହଇ ଗୋ ମାମୁ। ହଁ। ତମେ ଜାପାନ ଯାଇଛ? ଏ ମା, କେତେ ଥର ରେ ବେଡ଼ି। କେତେ ଥର? ଏନେ ଆନା ଜାନା ହେତେ ହେତେ ଏତେ ମୋର୍ ଚିହ୍ନା ପରିଚୟ ହେଇଥିଲା। ହଁ। କାମ ମିଲିଥିଲା। ଧନ୍ଦା କରସ? କାମ କରତେ କରତେ ବିଜନେସ ସବ୍ ଠିକ୍ ଚଲୁଥିଲା ପୁତା। କେନ୍ତା ସେ ହେଲା ଗୋ? ମଗର କେ ହେନର୍ ପାଣି ପବନ ଟିକେ ମୋକେ ସୁଟ୍ ନାଇଁ କଲା ଗୋ। ହେତିର୍ ଗୁନେ ପରଛା ଶୁଖି ଯାଇଛ। ହଁ, ତେନକେ ମୁଇଁ କାଁ ଭାବନି କି? କାଣା କହଲ? ନେ ବୁଆ, ମାଟିର୍ ପିଲା ମାଟିକେ ଯାସି ବନି, ଫେର୍ ଅଗଷ୍ଟ 23 ତାରିଖ ଫେର୍ ଭର୍ତ୍ତି ହେନି। ସତେ ଗୋ? ହଁ। ମାମୁ। ତେଲ ଗଲ, ଭଲ୍ କଲ, ସବ୍ ଠିକ୍ କଲ ଯେ। ହଁ, ହଁ। ଏତେ ବେଲା କି? ମାମୁ ଗୋ, ଦେଖୁଛ କି ଯେ ସେ ପ୍ରଭୁଙ୍କର ପୂଜା ଚାଲୁଛେ ମାମୁ। ସେ ବାବାର ମନ୍ଦିରକେ ଆସିଥିଲି ସେବା କରବା ଲାଗି ଗୋ। ଏ ମା, ପୂଜା ସରଲା ନା? ହଁ। ଏ ଭଗବାନ ଶୁନଲେ? ନାଇଁ ଗୋ। ବର ଦେଲେ? କିଛି ନାଇଁ ଦି ମାମୁ। ତାହେଲେ କାମ କର। କାଇଁ କାମ? ହେ, ତମର ନାଁ, ଗାଁ, ପରିଚୟ ପତ୍ର ଟିକେ କହି କରିଯାଅ। ଆଗୋ, ମୋ ନାଁ ଗାଁ ଶୁନବ? ଓଏ ମା। ସତେ ଗୋ ମାମୁ, ଓଏ ଗୋ। ତୁଇ ତମର ସାନଟାକେ ଥୁଇ ଦିଅ ଆର୍ ବଡ଼ଟାକେ ଧର ମାମୁ, କହି ଯାଉଛେ। ଇତାର କାମ ନାଇଁ ନ। ମାମୁ ଗୋ, ଶୁନବ ତ? ଆରେ ପହେଲା ଦେଖାନେ ତତେ ମାମୁ ଗୋ, ଇ କହୁଛେ ଗୁରୁର ତାରା। ବୋଲୋ, ବୋଲୋ। ଦିଲ ନା ଦିଆ। ଓଏ। ବୋଲୋ ନା ବୋଲୋ, କ୍ୟା କିୟା? କିୟା ତ କିୟା। ମାମୁ ଗୋ। ହାୟ, ପହେଲା ଦେଖାନେ ତତେ ମାମୁ ଗୋ, କହୁଛେ ଗୁରୁର ତାରା। ଇ ମନ ଗଲେ ଲେଖିଦେବ ସତେ ଗୋ, ମତେ। ମତେ ଗୋ ଚିଠି ପତର। ଫକୀର ଯେ ଗୁରୁ ମୋର ଚିହ୍ନା, ଗୁଡ଼ାନେ ତା ଘର। ନୂଆପଡ଼ା ଜିଲ୍ଲା ତାର ଥାନା ଅଟେ ଖଡ଼ିଆର। କେନ୍ତା ବୁଝି ନାଇଁ ପାରୁଛୁ, କେନ୍ତା ବୁଝି ନାଇଁ ପାରୁଛୁ, ମାମୁଁ ଗୋ ମୋର। ହଏ ଗୋ କହିଦେନି ନା ତାର, ଶୁଣୁଥିବ ମାମୁଁ ଗୋ, ଗୁରୁର ପାଦେ ମୋର କୋଟି ଜୁହାର। ଏ ମା କହିଦେନି ନା ତାର, ଶୁଣୁଥିବ ମାମୁଁ ଗୋ, ଗୁରୁର ପାଦେ ମୋର କୋଟି ଜୁହାର। ଭାଞ୍ଜି କାଁ ବୋଲୁଛେ? କାଇଁ ବୋଲୁଛେ? ଏ ହେ, ଶିବ ପୂଜା ପାଗଲା ଲଡୁ। ହଏ ଗୋ। ଏ ଶିବ ପୂଜା ପାଗଲା ଲଡୁ। ହଁ, ହଁ, ହଁ। ଏ ଖେଇ କରି ମତି ପି ପଡୁ। ସତେ କି? ଏ ହେ, ଭାଞ୍ଜି ଚିଙ୍ଗରି ଭାଜରି ଛପ ଛପା। ହଁ। ଏ ମନେ କରି ବାନ୍ଧିଥିବୁ ମାଣି ନନୀକୁ। ହେନ୍ତା କି? ଏ ମନେ କରି ବାନ୍ଧିଥିବୁ ମାଣି ନନୀକୁ। କାଣା ଗୋ? ତତେ ଲାଜ ନି ମେ ପର ଗାଡ଼ସୁଆ ନାଇଁ ତ। ଇ କହିଦେନି ନା ତାର, ଶୁଣୁଥିବ ମାମୁଁ ଗୋ, ଗୁରୁର ପାଦେ ମୋର କୋଟି ଜୁହାର। କହିଦେନି ନା ତାର, ଶୁଣୁଥିବ ମାମୁଁ ଗୋ, ଗୁରୁର ପାଦେ ମୋର କୋଟି ଜୁହାର। ମାଗୋ, ମତେ ହେନ୍ତା ନାଇଁ କରବ ମାମୁଁ। ଏ ମା, କାଁ ସେ? ମୋର କଲିଓଟା ଟପ୍ ଟପ୍ ଛିଡ଼ି ଯାସି ଗୋ। ଏ ମା, ହେଟା କେନ୍ତା ଯେ ମୁଇଁ ଥରେ ଥରେ ପୁରା ରିସ୍ମି ହେଇଯାଏ। ତତେ ଲାଜ ନି ମା ପର ଗାଡ଼ସୁଆ ରିସ୍ମି ହଉଛି। ହଁ। ମତେ ମାମୁଁ ବାଇରେ ମେଜି ରୋଡ଼େ ରୋଡ଼େ ନେବ, ଗାଡ଼ିରେ ହିଁ ଆନବ। ନାଇଁ ଗୋ, କେନ୍ତା ଯେ ମୁଇଁ ଥରେ ଥରେ ତ ମୁଇଁ ରିସ୍ମି ହେଇଯାସି ନା। ମାମୁଁ ଗୋ, ମୋର ଗୁରୁ ହେଲେ ଯେ ଫକୀର ନାୟକ। ନାୟକ। ଚିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ। ହଁ, ହଁ, ହଁ। ନୂଆପଡ଼ା ଜିଲ୍ଲା, ଥାନା ତାଙ୍କର ଖଡ଼ିଆର ଗୋ। ବୋଇଲେ ଇଟା ଗଲା ତମର ଗୁରୁରଟା। ହଁ। ଏ ମା, ତମର ଗୁରୁରଟା ଗଲା ବେଲେ ପୁତା। ହଇ ଗୋ। ଇହାଦେ ତମର ନିଜରଟା ଖାଇଯିବ। ମୋରଟା ବି ଶୁନବ। ହୋଏ, ହୋଏ। ଚୁନା ଗୋ ସତେ ଶୁନବ। ହୋଏ ଗୋ। ମା ଗୋ। ମେ ପରଲିକା। ହେ ମାମୁଁ, ଶୁନ, ଶୁନ, ଶୁନ। क्या सुन? ହେ ତତେ କହି ଦେଉଛେ ନା ମୋର। ହଁ, ବୋଲୋ, ବୋଲୋ, ବୋଲୋ। ଆରେ ନା କହ ବୋଲି ହଏ ଗୋ। ଏ ଅଜା, ଶୁଣୁଛ? ଶୁଣୁଛି, ଶୁଣୁଛି। ମେ ପର ପାତୁ ମୁଡ଼ିଆ ଗାଡ଼ସୁଆ। ହେ ମାମୁଁ, ଶୁନ, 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 ତତେ କହି ଦେଉଛେ ନା ମୋର। ନା କହ ବୋଲି ହଏ ଗୋ, ଏକେଲା କହୁଛ ଗୋ ବାରମ୍ବାର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ଶନି ବୋଲି ନାମ ମହର, ଚିନ୍ଦାଗୁଡ଼ାନେ ମୋର୍ ଘର। ଶନି ବୋଲି ନାମ ମହର ଗୋ, ଚିନ୍ଦାଗୁଡ଼ାନେ ମୋର୍ ଘର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ଏ ହେ, ଲହର ଲଗେ ମିର୍ଚା ଜଗେ ଭୁଏଁ ନିମ। ହଁ, ହଁ। ଏ ଲହର ଲଗେ ମିର୍ଚା ଜଗେ ଭୁଏଁ ନିମ। ହଏ ଗୋ। ଏ ତୁମର ଏନ୍ତା ନନୀ ମାନେ କେ ଘେନି ଦେସି ଦର୍ପଣ। ସତେ କେ? ଏ ଖୁସା ଜନି ଦୁଇ ପଇସା, ଖୁସା ଜନି ଅନେ। ତର, ତର, ତର। ଏ ଖୁସା ଜନି ଦୁଇ ପଇସା, ଖୁସା ଜନି ଅନେ। କିଏ ଗୋ? ଏ ମା, ସେ ଶୁକ୍ରୁର ବାପା। କେନ୍ଟା ଶୁକ୍ରୁର ବାପା? ଆମର ପେଣ୍ଟିଂ ପଟର ବୋଲେ କାଁ ବୋଲୁଛ? କାଣା କହୁଛ? ଏ ଆମର ଦେଖଲ ତ। ମା ଗୋ। ପରେ ଗାଡ଼ ସର୍ପ। ହଁ। ହେଟା ଆମର ଘର ଲୋକ ନେନୁରତେ। ଏ ମା, କାଇଁ ଗଲେନ ସେ ଆଜ୍ଞା? ଦେଖାମି। ମୁଇଁ ବେଲେ କଞ୍ଚା କଞ୍ଚା, କଞ୍ଚା କଞ୍ଚା ଟିକେ ଶୁଉଥାଏ କିନି ଗୋ। ତମର ବଡ଼ଟାକେ ଥି ଦିଅ, ଆସ ଦେଖେଇ ଦଉଛେ। ଆସ, ଆସ। ପାଖେ ଯିବ ଦେଖାମି କେ ଗୋ। ଏ ଦେଖ ଗୋ, ଏଇଟା ମୋ ଘରବାଲା। ହଁ, ହଁ। କେନ୍ତା ଅଛେ ହାଇଟ୍ ଯେ? ବୁଢ଼ା, ଓଜନ କେତେ ଗୋ? ଓଜନ କେତେ? ଦେଖୁଛ, ତାଙ୍କର ସବୁ ଧୋପ୍ ନା ଗୋ। ସବୁ, ସବୁ ଧୋପ୍। ମାମୁଁ ଗୋ। ହେ କଲେ କଲେ କହି ଦେଲ ମତେ ସେଦିନେ। ସପନେ, ସପନେ, ସପନୁଛେ ମୁଇଁ ସପନେ। କଲେ କଲେ କହି ଦେଲ ମତେ ସେଦିନେ। ସପନେ, ସପନେ, ସପନୁଛେ ମୁଇଁ ସପନେ। ଏ ମାମୁଁ ଶୁନ, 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 ତତେ କହି ଦେଉଛେ ନା ମୋର। ନା କହ ବୋଲି ହଏ ଗୋ, ଏକେଲା କହୁଛେ ଗୋ ବାରମ୍ବାର। ନାଇଁ ପାସରି ପାର ହଏ ଗୋ ମାମୁଁ ନାଁଟା ମୋର। ନାଇଁ ପାସରି ପାର ହଏ ଗୋ ମାମୁଁ ନାଁଟା ମୋର। ହେଲା କେଁ? ଏ ମା, ବଡ଼ା ଡେଗବାର ମନ ଅଛେ ତ। ବୁଢ଼ାକେ ଉଡ଼ାବାର ମନ ଅଛେ। ବୁଢ଼ାକେ ଉଡ଼ାବୁ? ହଏ ଗୋ। ବେଲେ ଆମେ ଘର୍ ଯିମୁ ନା ବୋଲୁଛୁ। ବୋଲେ ତମର ନପଡ଼ା ନି କରି ଭାଗବୁ? ହଏ, ହଏ। ମାମୁଁ ଗୋ। ଏ ମାମୁଁ। ବୁଢ଼ାର ତ ମନ ନି ନା ରେ ବେଟି, ତୋର ଝନେ ଲୋକର ମନ ହେଲା ବାକେ। ବୁଢ଼ାର ମନ ଅଛେ ନା, ଲେକିନ ଭିଡ଼ ଟିକେ କହି ନି ପାରବାର ଗୋ। ମାମୁଁ। ଏ ମା, ବୁଢ଼ାର ଗୁଣ ଜାନି କରି ବୁଢ଼ାକେ ଦେବୁ ସେଟା ସାନି କରି। କାଣା ଗୋ, ନୁନ୍ ସାନି କରି? ନୁନ୍ ନାଇଁ, ଚିନି ଚୁନା ସାନବାର ଦେବୁ। ମାମୁଁ ଗୋ। ଓଇ! ଏ ପିଲା, ମୋର୍ ନାଁ ତ ହେଲା ଗୋ। ହେ ମା, ସବୁ ହେଲା ବୋଇଲେ, ହଁ। ଇହାଦେ ତମର ଚାଲି ଚଲନ। ଚାଲି ଚଲନ ଶୁନବ? ଓଇ। ସତେ ଗୋ, ଇ ବାଣିଆ ସଇ କେଡ଼େ ରଙ୍ଗରେ। ଶୁନୁଛ? ଇ ବାଣିଆ ସଇ କେଡ଼େ ରଙ୍ଗରେ ମୋର ମଲି। ମାଲତୀ ଝରେ ମୋର ମଲି ଗୋ, ମାଲତୀ ଝରେ। ବାଣିଆ ସଇ କେଡ଼େ ରଙ୍ଗରେ, ମୁଇଁ ବାଣିଆ ସଇ କେଡ଼େ ରଙ୍ଗରେ ମୋର ମଲି। ମାଲତୀ ଝରେ ମୋର ମଲି ମା, ମାଲତୀ ଝରେ। ମାମୁଁ ଗୋ, ଘୁଙ୍ଗୁରା ଜଏଲା ତେଲ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ଘୁଙ୍ଗୁରା ଜଏଲା ତେଲ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ବାସ ଚହଟି ଉଠୁଛି ଧୀରେ, ବାସ ଚହଟି ଉଠୁଛି ଧୀରେ ମୋର ମଲି, ମାଲତୀ ଝରେ ମୋର ମଲି, ମାଲତୀ ଝରେ। ଗୋ ପିଲା, ତୋର ସାନଟା ତ ଫସ୍ ଫସ୍ କରୁଛେ ଗୋ। ଏ ମା, ଆଗ ଛୋଟ